ໂຄດປະທັບໃຈໃນຄວາມສາມັກຄີຂອງພີ່ນ້ອງຊາວໄທ, ຕໍ່ໃຫ້ເຈີບັນຫາອັນຍິ່ງໃຫຍ່ກໍບໍ່ສາມາດທີ່ຈະລົບລ້າງຄວາມສາມັກຄີຂອງເຂົາເຈົ້າໄດ້. ບອກເລີຍວ່າບໍ່ມີຊາດໃດເໝືອນຄວາມສາມັກຄີ, ຄວາມຮັກແພງຂອງພີ່ນ້ອງຊາວໄທ. ກາບສະບາຍດີ, ສະຫວັດດີ FC ທາງຝັ່ງໄທແລ້ວກໍຝັ່ງລາວนะครับผม. วันนี้ก็มาอยู่ในช่องบ่าวลำ Channel เช่นเก่าเช่นเคยนะครับ. ฝากพี่ๆ นะครับ กดไลค์ กดแชร์นะครับผมเนาะ กดติดตามนะครับ เพื่อที่จะบ่พลาดคลิปต่อๆ ไปนะครับผม นะครับ พี่น้อง ຄືບ່າວລຳມັກนะครับ ມັກໃນຄວາມສາມັກຄີ, ມັກໃນຄວາມຮັກແພງກັນ, ຊ່ວຍເຫຼືອກັນ ເປັນອັນໜຶ່ງອັນດຽວກັນ ພີ່ນ້ອງ ຂອງພີ່ນ້ອງຊາວໄທนะครับ. ເພາະວ່າนะครับผมเนาະ ບ່າວລຳໄປເຫັນนะครับ ໄປເຫັນຄລິບໆ ໜຶ່ງนะครับ ທີ່ບ່າວລຳໄດ້ອັນນີ້นะครับເນາະ ຄືທາງທະຫານໄດ້ເອົາເຮລິຄອບເຕີ ເອົາສະບຽງເນາະ ເອົາສະບຽງໄປສົ່ງໃຫ້ກັບຜູ້ທີ່ປະສົບໄພ ຜູ້ທີ່ຕິດຄ້າງຢູ່ໃນພາຍໃນ. ພີ່ນ້ອງເບິ່ງແລ້ວ ໂອ້ ໂຄດປະທັບໃຈເລີຍນະຄັບ. ຄືບໍ່ມີຊາດໃດເຮັດແບບນີ້ໄດ້, ບໍ່ມີຊາດໃດເໝືອນຄວາມຮັກແພງ ຄວາມສາມັກຄີຂອງເຂົາເຈົ້າ. ຕໍ່ໃຫ້ເຈີອຸປະສັກ ເຈີບັນຫາອັນຍິ່ງໃຫຍ່ ກໍບໍ່ສາມາດທີ່ຈະມາລົບລ້າງນະຄັບ ຄວາມສາມັກຄີຂອງເຂົາເຈົ້າໄດ້. ບ່າວລຳສັງເກດນະຄັບ ບ່າວລຳສັງເກດເບິ່ງ ເວລາເຈີບັນຫາໃນແຕ່ລະຄັ້ງ ໃນແຕ່ລະທີຂອງພີ່ນ້ອງຊາວໄທເນາະ ຄືບ່າວລຳສັງເກດເບິ່ງນະ ຄືແບບພ້ອມພຽງກັນ ສາມັກຄີກັນແຮງ ທຸກໆໜ່ວຍງານ ທຸກໆອົງກອນ. ຄືບ່າວລຳເບິ່ງແລ້ວແບບອົບອຸ່ນນະ ແບບຕໍ່ໃຫ້ວັນນີ້ເຈີບັນຫາອັນຍິ່ງໃຫຍ່ ຕໍ່ໃຫ້ເຈີແບບເລື່ອງຄຽດ ໃນເລື່ອງຂອງການສູນເສຍອີ່ຫຍັງກໍແລ້ວແຕ່ ແຕ່ມັນກໍຍັງມີຄວາມປະທັບໃຈ ซ่ອນຢູ່. ຄວາມປະທັບໃຈ ປະທັບໃຈແບບໃດ? ປະທັບໃຈໃນຄວາມສາມັກຄີຂອງເຂົາເຈົ້ານະຄັບ. ຄືເບິ່ງແລ້ວນະ ຜູ້ໃດຄິດແບບບ່າວລຳແດ່ຄັບ? ຜູ້ໃດຄິດແບບບ່າວລຳແດ່? ຄືບ່າວລຳເບິ່ງນະຄັບ ເບິ່ງທຸກໆຄລິບ ເບິ່ງທຸກໆເຫດການທີ່ວ່າເກີດຂຶ້ນ ບໍ່ວ່າຊິເປັນອີ່ຫຍັງ ໂຄວິດບໍ ຫຼືວ່ານ້ຳຖ້ວມນະຄັບ ຫຼືວ່າແຜ່ນດິນໄຫວ ແຜ່ນດິນຊຸດຕົວ ອີ່ຫຍັງກໍແລ້ວແຕ່ ເຫັນບໍ່? ທຸກໆໜ່ວຍງານ ທຸກໆອົງກອນເນາະ ບໍ່ວ່າຊິເປັນພາກເອກະຊົນ ຫຼືວ່າພາກລັດ ຄືເຂົາເຈົ້າພ້ອມພຽງກັນແຮງ ພີ່ນ້ອງ. ນີ້ແຫຼະຄືສິ່ງທີ່ບ່າວລຳແບບໂຄດມັກເລີຍອະ ໂຄດມັກເລີຍ. ອັນນີ້ບ່າວລຳກໍຂໍປຽບທຽບໜ້ອຍໜຶ່ງເນາະ ບ່າວລຳຢາກໃຫ້ແບບຄົນລາວຫັ້ນນະ ແບບພ້ອມພຽງສາມັກຄີກັນແບບນີ້ພີ່ນ້ອງ. ບໍ່ວ່າຊິເຈີບັນຫາ ເຈີອຸປະສັກອັນໃດກໍແລ້ວແຕ່ເນາະ ຢາກໃຫ້ພ້ອມພຽງສາມັກຄີກັນແບບນີ້. ແຕ່ວ່າເນາະ ຄົນລາວ ເປັນຫຍັງບ່າວລຳເຖິງເອົາມາປຽບທຽບແບບນີ້? ເພາະວ່າຄົນລາວເນາະ ເພາະວ່າບ່າວລຳແບບໄປເຫັນເຫດການໜຶ່ງທີ່ວ່ານ້ຳຖ້ວມທາງພາກເໜືອຂອງປະເທດລາວເນາະ ແລ້ວມີອິນຟລູເອັນເຊີເນາະ ແລ້ວກໍພໍ່ຄ້າອອນລາຍຕ່າງໆເນາະ ທີ່ວ່າເຂົາເຈົ້າໄປຊ່ວຍເຫຼືອ ບາງຄົນກໍໄປວ່າອີ່ຫຍັງ ໄປຖ່າຍຮູບ ໄປຖ່າຍຄລິບແລ້ວກໍກັບ. ບາງຄົນກໍວ່າ ໂອ້ຍ ໄປພໍເກະກະ ໄປເຮັດຫຍັງ? ຄືບ່າວລຳເຫັນແລ້ວແບບ ຄົນທີ່ຕັ້ງໃຈໄປຊ່ວຍຫັ້ນນະ ຄົນທີ່ຕັ້ງໃຈໄປຊ່ວຍນະ ແລ້ວໄປເຈີຄຳແບບນີ້ ໄປເຈີຄຳເວົ້າແບບນີ້ອະ ຊິຮູ້ສຶກຈັ່ງໃດ? ຄົນທີ່ໄປຊ່ວຍກໍໄປດ້ວຍໃຈ ແມ່ນບໍ່? ແລ້ວຄົນທີ່ເວົ້າກໍຈ້ອງແຕ່ຖ້າເວົ້າ ໂດຍຄົນທີ່ເວົ້ານັ້ນນະ ບໍ່ໄດ້ໃຫ້ຄວາມຊ່ວຍເຫຼືອຫຍັງເລີຍ ບໍ່ໄດ້ຢິບຍື່ນ ບໍ່ໄດ້ຍື່ນມືເຂົ້າມາຊ່ວຍເຫຼືອຫຍັງເລີຍ ຖ້າແຕ່ເວົ້າ. ນີ້ແຫຼະພີ່ນ້ອງ ເພາະວ່າເຂົາອິດສາກັນ. ແຕ່ກັບກັນບາດນີ້ນະ ກັບກັນເນາະ ກັບມາເບິ່ງທາງປະເທດໄທພີ່ນ້ອງ ຄືເຂົາເຈົ້ານະ ບໍ່ວ່າຊິເປັນພາກເອກະຊົນ ບໍ່ວ່າຊິເປັນພາກລັດ ທຸກໆໜ່ວຍງານ ທຸກໆອົງກອນ ຄືເຂົາເຈົ້າພ້ອມພຽງກັນແຮງ. ເບິ່ງຄລິບມື້ກີ້ນີ້ນະພີ່ນ້ອງນະ ເຮລິຄອບເຕີຂອງທະຫານເນາະ ທີ່ວ່າເອົາສະບຽງ ເອົາອາຫານ ເອົາມາຍື່ນ ເອົາມາຢ່ອນໃຫ້ກັບປະຊາຊົນຜູ້ທີ່ຕິດຢູ່ພາຍໃນພີ່ນ້ອງ. ຖາມວ່າເມື່ອເຫດການໃນປະເທດລາວນະ ເມື່ອເຫດການນ້ຳຖ້ວມ ບ່າວລຳຍັງບໍ່ເຫັນເຮລິຄອບເຕີຈັກຄັນທີ່ວ່າໄປຍື່ນໄປຢ່ອນເອົາປະຊາຊົນແບບນັ້ນ ທີ່ວ່າໄປຍື່ນໄປຢ່ອນສົ່ງສະບຽງອາຫານໃຫ້ປະຊາຊົນແບບນັ້ນ ບ່າວລຳຍັງບໍ່ເຄີຍເຫັນ. ອັນນີ້ບ່າວລຳບໍ່ໄດ້ມາບູນລີປະເທດຕົວເອງນະ ຄືບ່າວລຳວ່າແທ້ວ່າຈິງເນາະ ໄປຍ້ອນເບິ່ງ ໄປຄົ້ນຫາເບິ່ງເລີຍກໍໄດ້ ຄລິບທີ່ວ່ານ້ຳຖ້ວມໃນປະເທດລາວ ແບບມີບໍ່ເຮລິຄອບເຕີ ມີແຕ່ບິນຜ່ານເສີຍໆ. ແຕ່ວ່າອັນນີ້ ເອົາເຮລິຄອບເຕີມາຢ່ອນສະບຽງອາຫານໃຫ້ກັບພໍ່ແມ່ພີ່ນ້ອງປະຊາຊົນ ຜູ້ທີ່ຕິດຢູ່ພາຍໃນ ຜູ້ທີ່ລໍຄວາມຊ່ວຍເຫຼືອນະຄັບ. ບາງຄົນກໍຕິດຢູ່ພາຍໃນຫຼາຍຊົ່ວໂມງ ຫິວເຂົ້າຫິວນ້ຳເນາະ ຕ້ອງລໍທຸກໆໜ່ວຍງານເນາະ ເຂົ້າໄປຊ່ວຍເຫຼືອ. ແຕ່ເນີ້ຍ ເຮລິຄອບເຕີໄປແປັບດຽວ ບ່ອນໃດມີຄົນກະຢ່ອນລົງໄປໃຫ້ ທັງນ້ຳ ເຂົ້າ ປາ ອາຫານ. ນີ້ລະພີ່ນ້ອງ ທີ່ບ່າວລຳເອົາມາເວົ້ານະຄັບ ເພາະວ່າບ່າວລຳເຫັນແລ້ວ ບ່າວລຳແບບຊຶ້ງໃຈ ປະທັບໃຈນະ ຄືແບບຕໍ່ໃຫ້ເຈີບັນຫາ ເຈີອຸປະສັກ ກະຍັງແບບມີນະ ມີແບບໜ່ວຍງານ ມີທຸກອົງກອນ ມີທຸກພາກສ່ວນທີ່ວ່າພ້ອມພຽງກັນລົງໄປຊ່ວຍເຫຼືອປະຊາຊົນພີ່ນ້ອງນະຄັບ. ມັນຈະຕ່າງກັນເລີຍນະ. ເປັນຫຍັງບ່າວລຳເຖິງເອົາມາປຽບທຽບ ເປັນຫຍັງບ່າວລຳເຖິງເອົາມາເວົ້າ ເພາະວ່າມັນຕ່າງກັນພີ່ນ້ອງ. ບ່າວລຳເບິ່ງ ບ່າວລຳສັງເກດໃນທຸກເຫດການທີ່ເກີດຂຶ້ນນະຄັບ ໃນທຸກເຫດການທີ່ເກີດຂຶ້ນ ບໍ່ວ່າຊິເປັນໃນເລື່ອງຂອງຊາຍແດນ ເຫັນບໍ່ ຄືທາງປະຊາຊົນຂອງເຂົາເຈົ້າລະດົມກັນນະຄັບ ລະດົມເງິນກັນຊື້ເຂົ້າປາອາຫານນະຄັບ ໄປທຳກັບເຂົ້າ ໄປທຳໂຮງຄົວນະ ໃຫ້ກັບທະຫານປະຈຳຢູ່ຊາຍແດນ. ແລ້ວນ້ຳຖ້ວມ ເຂົາເຈົ້າກະລະດົມເງິນກັນມາທຳໂຮງຄົວນະຄັບ ທຳເຂົ້າກ່ອງເນາະ ທຳເຂົ້າກ່ອງໄປແຈກໃຫ້ກັບຜູ້ທີ່ປະສົບໄພນ້ຳຖ້ວມ ຜູ້ທີ່ຕິດຢູ່ພາຍໃນບ້ານ ຕິດຢູ່ໃນອາຄານ ທີ່ຍັງບໍ່ສາມາດທີ່ຈະອອກມາໄດ້ ຍັງລໍຄວາມຊ່ວຍເຫຼືອນະຄັບ. ແລ້ວນະຄັບ ທາງໜ່ວຍງານ ທາງທະຫານເນາະ ກໍເອົາສະບຽງອາຫານຂຶ້ນໄປເຮລິຄອບເຕີ ແລ້ວເອົາໄປຢ່ອນໃຫ້ ແບບນີ້ໂຄດສະດວກ ໂຄດໄວ ໂຄດງ່າຍນະຄັບ. ປະຊາຊົນຜູ້ທີ່ລໍເຂົ້າໄປຊ່ວຍເຫຼືອ ລໍແບບ ລໍດ້ວຍຄວາມຫິວໂຫຍ ລໍດ້ວຍຄວາມອົດຢາກ ກະໄປໄດ້ທັນທ່ວງທີພີ່ນ້ອງ. ນີ້ແຫຼະທີ່ບ່າວລຳເຫັນແລ້ວ ບ່າວລຳ ໂອ້ຍ ໂຄດຊຶ້ງໃຈນະຄັບ ໂຄດປະທັບໃຈນະຄັບ ຮູ້ສຶກແບບວ່າໂຄດໂຊກດີແທນພີ່ນ້ອງຊາວໄທ ທີ່ແບບມີນະຄັບ ມີແບບທຸກອົງກອນ ທຸກໜ່ວຍງານພ້ອມພຽງກັນຊ່ວຍເຫຼືອປະຊາຊົນ. ນີ້ແຫຼະຄັບ ໂຄດພູມໃຈແທນພີ່ນ້ອງຊາວໄທເລີຍນະຄັບ ນະ. ພີ່ນ້ອງຟັງແລ້ວເບິ່ງແລ້ວຄິດກັນແບບໃດນະຄັບຜົມນະ ກໍສາມາດຄອມເມັນກັນເຂົ້າມາໄດ້ນະຄັບ ຫຼືວ່າບ່າວລຳໄດ້ເວົ້າອັນໃດໄປຜິດພາດນະຄັບ ຕ້ອງຂໍໂທດຂໍອະໄພພໍ່ແມ່ພີ່ນ້ອງຊາວໄທນຳນະຄັບຜົມເນາະ ນະຄັບ. ຕິຊົມບ່າວລຳໄດ້ນະຄັບຜົມນະ ບ່າວລຳໄດ້ເວົ້າອັນນີ້ຜິດໄປກະສາມາດຕິໄດ້ຊົມໄດ້ນະຄັບ ນະຄັບຜົມນະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ນະຄັບຜົມນະ. ຂໍຂອບຄຸນ FC ທາງຝັ່ງໄທແລ້ວກໍຝັ່ງລາວນະຄັບ ທີ່ຕິດຕາມຮັບຊົມຄລິບນະຄັບ. ຂໍຂອບຄຸນເດີຄັບ ຂໍຂອບຄຸນຄັບ.